ມາຍສູງພີ່ນ້ອງຜູ້ປັນແຮງສື່ຂ່າວຊຽນມີເດຍຂອງທາງເຊັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 9 ເດືອນທັນວາ 2026 ນະຄະ. ບຸນດາໃນລາຍການຂ່າວຄາວຕອນໃນ ດຽວດັງຂ່າວງາວກ່ຽວກັບໄປລອງ ທັບເສິກເກົາກ້າງ MNDAA ນະຄະເນາະ ມັກໝັ້ນວັນປົກປ້ອງແມ່ຄືນນາລິນເກົາກ້າງ ແລະ ຕີຂອດພອດເວງຫຼວງໜຶ່ງເວງ ແລະ ສີ່ເຈດອນນະຄະ. ທາງຝ່າຍເສິກເກົາກ້າງ MNDAA ເຂົາ ບືນຜ່າວ່າ ດຽວໃນວັນທີ 5 ເດືອນຈັນນະວາຣີ ມັກໝັ້ນເປັນວັນຄືນແມ່ກຸມລຸມປົກປ້ອງນາລິນເກົາກ້າງ ອັນຊິມເອົາໄລ່ໄວ້ນັ້ນຕັ້ງເຊັງເສ ແລະ ເຕະຄືນແມ່ຂອດພອດໃຫ້ເປັນມາເວງຫຼວງໜຶ່ງເວງ ແລະ ສີ່ເຈດອນໃນ ເສິກເກົາກ້າງບືນຜ່າໄວ້ ເມື່ອໃນວັນທີ 6 ເດືອນທັນວາ ນັ້ນໃນ. ຢູ່ທີ່ທາງຝ່າຍຈຸມເສິກເກົາກ້າງ MNDAA ໄລ່ປືນເຜົາຄອມມາດີພອງງາມນາລິນຄຶກຕອນ ໄລ່ມັກໝັ້ນເອົາວັນທີ 5 ເດືອນທັນວາ 2026 ນີ້ ເປັນວັນອັນຄືນແມ່ປົກປ້ອງລຸມລາໃຫ້ເປັນທີ່ໝາຍຕ້ອງ ລອງອອງມານອັນຊິມເອົາ ກອງທັບປາງເຊົາເສິກ ນານທາງມິງ ອັນເປັນທັບປາງເຊົາ ອັນກຶດໄວ້ເມື່ອໃນວັນທີ 5 ເດືອນທັນວາ 2024 ນັ້ນ ໜັງຫືເຕະຊິມໄດ້ຄືນພື້ນທີ່ເກົາກ້າງທັງໝົດນະຄະ. ໃນປາງຕຶກນັ້ນກໍເສິກກໍຫັນໝອກ 2000 ເກາະ ໂຮມທັງຜູ້ມີຊັ້ນ 228 ເກາະ ແກມສອມຫານຫົກເກາະ ແລະ ຕີທັບເຕີງເສິກ ຕາຈາກະ ເຈດອນເດົາກາຍນັ້ນ ໄດ້ຍອມເສິກວາງເຄື່ອງກອງກາງບັນທັບເສິກເກົາກ້າງເສ ແລະ ວາຍຫຼັງ 14 ປີແລ້ວ ໄດ້ຄືນຊິມເອົາພື້ນທີ່ເກົາກ້າງທັງໝົດ ອັນເປັນນາລິນຄຶກຕອນໝາຍ 1 ຈຶ່ງໄດ້ປະທ້ອງນັ້ນກວ່ານະຄະ. ຕາເດຍຸກຍອງຜູ້ຮັດຫານເຈື່ອນໄດ້ດູຕ້ານເອົາເນື້ອເລືອດສາຍໃຈ ໄປເໜືອເສັ້ນທາງລຸກພື້ນດີໂມຄຣາຊີນັ້ນ ໄດ້ຈັດເຮັດປາງປ້ອຍຍຸກຍອງເອົາກຸງມຸນຜູ້ຮັດຫານໃນນາລິນຄຶກຕອນໝາຍ 1 ທັງໝົດ ຕາມເມື່ອໜ້າເຕລີມານັ້ນ ຢ່າເປໂກຜູ້ຂຽນໃຫ້ຮັດຫານອ່ອນຮັບໜ້າກັນກວ່ານະຄະ. ຍາມດຽວໃນນາລິນຄຶກຕອນໝາຍ 1 ເກົາກ້າງໃນ ອຳມີຜູ້ເຂົ້າຈຸມຂອງສີເສິກມານສັງເສກໍຍາວເສ ນາລິນກຶກປືນ ທາງຝ່າຍເສິກເກົາກ້າງເຂົາກຸມກຳໄດ້ຄືນມາທັງໝົດເສມການາລິນເຊັນວີ ແລະ ກົດຂາຍກໍໄດ້ປົດປ່ອຍມາເສ ແລະ ເຂົ້າມາໃນຄັກຕອນ ຕາລອງຄືນຢາມາສູງນັ້ນ ນາລິນຄຶກຕອນໝາຍ 1 ໃນ ໄດ້ຄືນແມ່ຂອດພອດເປັນມາເວງຫຼວງໜຶ່ງເວງ ແລະ ເປັນມາສີ່ເຈດອນໃນ ທາງສື່ຂ່າວເກົາກ້າງເຂົາບືນຜ່າໄວ້ດັ່ງໃນ. ພ້ອມປາງຕຶກ 1027 ອັນເສິກເກົາກ້າງ MNDAA ອ່ອນໂຫ ຈຸມລຸກພື້ນ PDF ໄລ່ໝູ່ຫຼາຍຈຸມເສ ແລະ ລໍຕຶກຊິມເອົາໄລ່ລາຊຽວ ເລົາກາຍ ກຸງແກງ ກຸນຫຼົງ ຄິນສວຍ ເຫາະ ເມືອງໂກ ຕາເມືອງແງ ແລະ ປາງຊາຍ ຊື່ໃນເສ ເຂົາກຸມກຳໄດ້ປັນການພອງງາມເຂົ້າມາຢູ່ນະຄະ. ເວງລາຊຽວອັນເສິກເກົາກ້າງ MNDAA ເຂົາຊິມໄດ້ໄວ້ນັ້ນແດ່ກໍຍ້ອນແຂກເຂົ້າແກ່ກາງຂັບຂຶງບັນເສ ແລະ ໄດ້ເອົາມອບປັນຄືນທີ່ຂອງສີເສິກມານກວ່າເສຍ ຂອງສີເສິກມານໃນທາງທັບເສິກເກົາກ້າງ ຕົກລົງໄດ້ໃຈກຶດຕຶກກັນກວ່າເສ ເມື່ອໃນເດືອນທັນວາ 2025 ນັ້ນຢູ່ນະຄະ. ເອົາຄະ ໃນກໍເປັນຂ່າວງາວນະຄະ ທາງຝ່າຍເສິກເກົາກ້າງ MNDAA ມັກໝັ້ນວັນປົກປ້ອງແມ່ຄືນນາລິນເກົາກ້າງ ຕີຂອດພອດເວງຫຼວງໜຶ່ງເວງ ແລະ ສີ່ເຈດອນນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ເສິກໄທ ແລະ ຈຸມຕໍ່ສົງຢາເມົາກຳໄດ້ປຶດຢື້ກັນທີ່ແດນດິນ ຮິມວານເວງຫອມນະຄະເນາະ ເຈເວງແມ່ສາຍ ຊິມໄດ້ຢາໄອສ໌ນ້ຳໜັກ 245 ກິໂລນະຄະ. ພວກເຈົ້າໜ້າທີ່ເສິກໄທນະຄະເນາະ ອອກໂຕ່ງໜຶ່ງ ລຽບຢາມ ແລະ ເປີເຮກັງກົດທັດ ລອງອຳຈອມໝາຍມີ ຈອມແຄບແດນດິນໃນພື້ນທີ່ວານເວງຫອມ ໝູ່ທີ 4 ເອີງແມ່ສາຍ ເຈເວງແມ່ສາຍ ເຈົ້ານັ້ນເກ້ງຮ້າຍຢູ່ນັ້ນ ໄດ້ກຶ້ງກ້າງທຸກຍາກວນອັນຖາງເທີມເປັນຈຸມຕໍ່ຢາເມົາກຳນັ້ນເສ ແລະ ໄດ້ປຶດຢື້ກັນແກັບໜຶ່ງ ຄຸບຊິມໄດ້ເປີຢາໄອສ໌ 10 ເປີ ນ້ຳໜັກ 225 ກິໂລ ວ່າໃນຄະ. ກ່ຽວກັບເລື່ອງໃນເສ ທາງສື່ຂ່າວໄທລາຍງານກວ່າເມື່ອໃນວັນທີ 7 ເດືອນທັນວາ 2026 ວ່າ ເຂົ້າຍາມກາງຄ່ຳໝອກ 10 ໂມງໃນ ພອງຈຸມສາຍເສິກຝ່າຍກົດທັດອອກລຽບຢາມຢູ່ນັ້ນຊ້ຳ ໄດ້ທົບຍາຈຸມກວນອັນດີຖາງເທີມໝອກ 8 ເຖິງ 10 ເກາະນະເນາະ ອັນມີຖົງເປີປ້າຈັບຫຼັງໄວ້ເສ ແລະ ໄປຈ້ຳທີ່ດິນສວນປູກຊອມໃນພື້ນທີ່ອັນຢັນໄກກັນທັງແດນດິນໝອກ 300 ທັດນະຄະ. ໄວ້ເສນັ້ນກໍພາຍທາງເຈົ້າໜ້າທີ່ເສິກໄທເຂົາໄດ້ແນໂຕເສ ແລະ ຮ້ອງປ່າວລາດໃຫ້ກຶດຕາຍ້ອນໃຫ້ກົດທັດໃນເສ ຕາກ້ວຍກາຈຸມກວນຕໍ່ຢານັ້ນໄດ້ກໍເອົາກອງຍຶດໃສ່ເສິກໄທເຂົາເສ ເຮັດໃຫ້ທັງສອງຝ່າຍໄດ້ປຶດຢື້ກັນຄະລາງຫຶງໝອກ 5 ມິນິດໃນນະຄະ. ໄວ້ນັ້ນນະຄະເນາະ ເຜີຍເຖິງມາໃນວັນທີ 8 ເດືອນທັນວາ 2026 ໃນ ພາຍຫຼັງເສິກໄທເຂົາໄດ້ເຂົ້າກວດທັດດ້ວຍຈອມໃນພື້ນທີ່ອັນໄດ້ປຶດຢື້ກັນນັ້ນເສ ອຳໄດ້ຫັນຄົນຖາງເທີມນັ້ນເສກໍ ຄາດວ່າຈຸມເຂົາໄດ້ປາຍຂ້າມກວ່າຄືນຕາງຜັງຕາຂີ້ເຫຼັກຍາວເສ ແລະ ຈັ່ງໄດ້ທົບຫັນຖົງກໍຈານສີດຳ ອັນຕັດເຮັດເປັນຖົງເປີນັ້ນຕາ 10 ຖົງ ແປດວາງໄວ້ຢູ່ຈອມແດນດິນໃນພື້ນທີ່ນັ້ນນະຄະ. ໃນຖົງເປີອັນຍຶດຊິມໄດ້ນັ້ນເປັນຢາໄອສ໌ທັງໝົດໝອກ 245 ກິໂລກຣາມເສ ແລະ ດຽວກວ່າມາປັນຜູ້ມີປຸນພອນຝ່າຍກົດທັດທີ່ໂຮງຜະລິດກໍ່ສ້າງ ເປີດາເຕເອົາລອງຈອມໜັງໝາຍມີ ຈຶ່ງເມືອງມີນະຄະ. ເອົາຄະ ໃນກໍເປັນຂ່າວງາວນະຄະເນາະ ທາງຝ່າຍເສິກໄທນະຄະ ຊິມໄດ້ຢາເມົາກຳ ໄດ້ປຶດຢື້ກັນທັງຄົນຕໍ່ຢາເມົາກຳນະຄະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບໄປລອງຕາປາງເລືອກຕັ້ງ ກຳສາມ ປາຕີສາງສີ່ ເອົາເຂົ້ານ້ຳຕັ້ງກິນລົງສ່ວນຕຸ່ມກຸນເມືອງສີເປາະ ນີ້ເນາະ. ລອງຕາປາງເລືອກຕັ້ງ ປໍກຳສາມ ເຕມາໃນປາຕີສາງສີ່ USDP ນີ້ເນາະ ເອົາເຂົ້ານ້ຳຕັ້ງກິນເສແລ ຊ້ຳປໍສ່ວນຕຸ່ມຫ້ວຍຫ້ອງຢູ່ເສຕະ ກຸນເມືອງສີເປາະອຳສົນໃຈ ນີ້ເນາະ. ໃນວັນທີ 7 ເດືອນທັນວາ 2025 ຄາວຍາມກາງນາແນ ປາຕີສາງສີ່ ເອົາເຂົ້ານ້ຳຕັ້ງກິນເສ ກວ່າຮົບທົບກຸນເມືອງ ທີ່ໂຮງຮຽນບ້ານໃໝ່ກຸນຈ້າງເຫຼັກ ເອີງຕາເຕ ໃນເຈວຽງສີເປາະ ນີ້ເນາະ. ປາຕີສາງສີ່ ເອົາເຂົ້າສານສາມເປ ນ້ຳມັນສາມຂັນ ຫ້າແກັບ ຖົ່ວເຫຼືອງ ແລະ ປາແຫ້ງປາເນົ່າ ມາແຈກປັນຄົນບ້ານຕາເຕ ນີ້ເນາະ ຕາຄົນ 250 ກໍເສ ລັດເນປາ ລາຍຕອດແຄບກາງໃຈ ນີ້ເນາະ. ຄົນໃຈໃນພື້ນທີ່ລັດກວາຍດັ່ງສື່ຂ່າວຜູ້ດຽວຮອກເຂົາວ່າ ທີ່ຕາເຕ ປາຕີສາງສີ່ ລົງມາສ່ວນຕຸ່ມຄົນເມືອງກໍວ່າໄລຂະ ມາດ້ວຍຄົນບ້ານອັນກິນສາເສແລ ແຈກເຂົ້າສານສາມເປ ນ້ຳມັນ ປາແຫ້ງປາເນົ່າ ເຊິ່ງໃນຄົນບ້ານໃນກໍເພາະວ່າໃຈກວ່າຂຶ້ນປາງກຸ່ມໃນກໍກວ່າເສ ເຊິ່ງນັ້ນກ້ວຍກໍໃຜອຳປໍກະຫືອຳສົນໃຈສັງ ນີ້ເນາະ. ເມື່ອນັ້ນກ້ວຍໜັງເກົ່າ ນີ້ເນາະ ໃນວັນທີ 6 ເດືອນທັນວາ 2025 ນີ້ເນາະ ຄາວຍາມກາງໃນປາຕີເສືອເຜືອກ ລົງສ່ວນຕຸ່ມລັດເນ ລາຍຕອດແຄບກາງໃຈ ທີ່ໃນເອີງຕາເຕ ມີຄົນເຂົ້າຮ່ວມຢູ່ 300 ກໍປາຍ. ເອີງຕາເຕໃນຫຼັງເຮືອນເຕມີຢູ່ໝອກ 480 ຫຼັງ ຫົວຄົນທັງໝົດເຕມີຢູ່ໝອກ 1600 ກໍ ນີ້ເນາະ. ຄົນໃຈໃນພື້ນທີ່ລັດກວາຍດັ່ງສື່ຂ່າວຜູ້ດຽວຮອກເຂົາແທງວ່າ ປາງເລືອກຕັ້ງປອກໃນ ເຮັດສັງແລຄົນອຳສົນໃຈໃນ ມັນຕື່ນມີແຜນໄວ້ຍາວ ປາຕີສາງສີ່ຕື່ນເປ້ໃນຄົນເມືອງກໍຮູ້ກັນຢູ່ ລອງເຂັງຕາ ລອງອັນດີຕື່ນເຕັ້ນ ຕອນຕາປາງເລືອກຕັ້ງອັນໃນອຳມີສັງ ອຳດີຕື່ນເຕັ້ນສັງຊອມສັງເສແລ ອຳດີສົນໃຈ ຮູ້ກັນໄວ້ຢູ່ຍາວ ວ່າໃຜເຕເປ້ ນີ້ເນາະ. ປາງເລືອກຕັ້ງກຳສາມໃນອັນເຂົາເຂ່ງເຄັ່ງທີ່ວຽງສີເປາະໃນ ມີປາຕີສອງອັນ ນີ້ເນາະ ເປັນປາຕີສາງສີ່ USDP ແລະ ດັ່ງປາຕີເສືອເຜືອກ SNDP ວ່າ ນີ້ເນາະ. ປາງເລືອກຕັ້ງປໍກຳສາມໃນ ເມືອງໂຮມຕຸ່ມປັດປືນເຕຈັດເຮັດກວ່າ 63 ເຈວຽງ ໃນເມືອງໃຕ້ປາເກົ້າເຈວຽງ ເປັນເຈວຽງໝາກມັງ ເຈວຽງປາງລອງ ເຈວຽງຢອງຫວຍ ເຈວຽງຜາຍຂຸນ ເຈວຽງເມືອງໃນ ເຈວຽງເກສີ ເຈວຽງເມືອງສູ ເຈວຽງສີເປາະ ແລະ ເຈວຽງຈອກແມ ນີ້ເນາະ. ຊຶ່ງມາໃນຈັດເຮັດປາງເລືອກຕັ້ງຈຸ່ມກູ ໃນເມືອງໂຮມຕຸ່ມປັດປືນກວ່າສາມຈຸບ ຈຸບໜຶ່ງ ນີ້ເນາະ ຈັດເຮັດກວ່າໃນວັນທີ 28 ເດືອນດີເຊັມເບີ 2025 ຈຸບທີສອງຊ້ຳເຕເຮັດກວ່າໃນວັນທີ 11 ເດືອນກັນຍາ ປີ 2026 ຈຸບທີສາມຊ້ຳເປັນໃນວັນທີ 25 ເດືອນກັນຍາ ປີ 2026 ເໝືອນກັນ ນີ້ເນາະ. ໂອເຄ ນີ້ກໍເປັນຂ່າວງາວ ນີ້ເນາະ ກ່ຽວກັບລອງຕາປາງເລືອກຕັ້ງປໍກຳສາມໃນປາຕີສາງສີ່ເຂົາ ເອົາເຂົ້ານ້ຳຕັ້ງກິນເສແລ ລົງສ່ວນຕຸ່ມກຸນເມືອງທີ່ສີເປາະ ນີ້ເນາະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບລອງສຶກມານ ນີ້ເນາະ ຫຼອກເງິນຄົນເມືອງຍອງ ຕາກວ່າສະແຄບກາງໃຈ ນີ້ເນາະ. ທີ່ເມືອງຍອງ ຈຶ່ງໃຕ້ປອດອອກໃນ ນີ້ເນາະ ສຶກມານຫຼອກເງິນຄົນເມືອງ ຕາກວ່າສະແຄບກາງໃຈ ອັນສຶກມານເຕຈັດເຮັດກຳທີສອງ ນີ້ເນາະ. ໃນວັນທີ 11 ເດືອນທັນວາ 2025 ວັນຕິດເຕມາໃນ ສຶກມານເຕຈັດເຮັດປາງເລືອກຕັ້ງກຳທີສອງ ປາງເລືອກຕັ້ງກຳທີສອງໃນເມືອງໃຕ້ປອດອອກເປັນສາມເຈວຽງ ເມືອງໃຕ້ປອດຈານເກົ້າເຈວຽງ ແລະ ເມືອງໃຕ້ປອດຫ້ອງສອງເຈວຽງ ໂຮມທັງເຊິ່ງເປັນກວ່າ 17 ເຈວຽງ ນີ້ເນາະ. ຄົນເມືອງຍອງລັດກວາຍດັ່ງສື່ຂ່າວຜູ້ດຽວຮອກເຂົາວ່າ ຄົນເມືອງອຳສົນໃຈ ອຳເຄີຍກວ່າສະແຄບກາງສັງເສຕະ ອ່ອນກັນໄມ້ໃຈເຕທົບບັນຫາໄວ້ຫຼັງມັນ ໃຜກໍອຳເຄີຍມີບັນຫາສັງ ປ້ອມກວ່າສະແຄບກາງໃຈອຳໄລໃນ ກ້າງແກ່ກໍຫຼອກບ້າໄວ້ໜັງໃນ ນີ້ເນາະ. ຍ້ອນເປີຄົນຫຼົງຝ່າຍສຶກມານຫຼອກເງິນໄວ້ແລະ ກ້າງແກ່ໃນວຽງໃນປອກຫ້ອງລັດຄົນບ້ານ ຕາກວ່າສະແຄບກາງໃຈ ອຳໃສ່ອຳໄລ ນີ້ເນາະ. ທີ່ວຽງເມືອງຍອງໃນ ນີ້ເນາະ ມີໂຮງຕອດແຄບກາງໃຈທີ່ຫຼຽວ ເປັນທີ່ປາງປິດໝາກໜັງ ແລະ ຮູ້ຊອມໜັງໃນ ນີ້ເນາະ. ປາຕີເຂົ້າເລືອກຕັ້ງທີ່ວຽງເມືອງຍອງໃນເຕມີຫ້າອັນ ນີ້ເນາະ ເປັນປາຕີສາງສີ່ USDP ແລະ ດັ່ງປາຕີເສືອເຜືອກ SNDP ນີ້ເນາະ ປາຕີອ່ອນນຳຄົນເມືອງ PPP ແລະ ປາຕີການພ້ອມໂຮມເຈົ້າເຄື NUP ແລະ ດັ່ງປາຕີໝູນແລງຂຶ້ນໃຫຍ່ອາຄະ ນີ້ເນາະ. ເມື່ອໃນວັນທີ 6 ເດືອນທັນວາ 2026 ໃນ ສຶກມານປືນເຜົາລັດໄວ້ວ່າ ຕອນຕາປາງເລືອກຕັ້ງກຳສອງເສເຕອອກມານັ້ນ ໄດ້ຈັດເຮັດປາງກຸ່ມທີ່ໂຮງຫໍປະລາມິນຖິ່ນ ຫ້ອງການຝ່າຍອຸບເປິງກຸລອງລອງ ອັນມີທີ່ໃນເຈວຽງເມືອງຍອງກວ່າ ນີ້ເນາະ. ທີ່ເມືອງຍອງໃນເຫຼືອເສສຶກມານ ແລະ ດັ່ງຕັບປ້າແດນດິນຍາວ ຕັບສຶກໄວ້ຫຼີ ດີໂມແຄຣຕິກເຊື້ອຊາດ NLD ແລະ ດັ່ງຂອງສິວຂຶ້ນຈຶ່ງໃຕ້ RCSS ເຊິ່ງໃນກໍຕົງໜຶ່ງຢູ່ເຊົາໄວ້ເໝືອນກັນ ນີ້ເນາະ. ໂອເຄ ນີ້ກໍເປັນເງົາລາຍທີ່ເມືອງຍອງ ນີ້ເນາະ ທາງຝ່າຍສຶກມານຫຼອກເງິນຄົນເມືອງຍອງໄວ້ ນີ້ເນາະ ຕາໃຫ້ຄົນເມືອງກວາດຕອດແຄບກາງໃຈ ນີ້ເນາະ. ໂອເຄ ກຳເດີນສຸດໃນກໍຍິນຊົມນັບຢອມຂອບຄຸນເຖິງພີ່ນ້ອງຜູ້ກຳແຖມບັນແຮວເຂົາທັງເຊິ່ງຢູ່ຂະ ຍິນຊົມນັບຢອມຢ່າງນຳເສ ເຂົ້າໃຈກໍດຽວ ມາສົ່ງຂະ.